တချို့တွေလဲတွေခြံမြေတွေပေါင်ပြီးတော့တက်လာတော့ဆိုတော့ဒီလူတွေကအတိုးနဲ့ဗာနဲ့ဆိုတော့ဒုက္ခပေါင်းစုံချောင်းဖြတ်တောဖြတ်တောင်ဖြတ်နဲ့ရောက်လာတယ်ဆိုတော့ဒုက္ခပေါင်းစုံဆိုတော့ဆရာတော်ဒီအခက်ခဲတွေကိုသိလို့အာကူညီထားခြင်းဖြစ်တယ်ပြီးတော့သူတို့တွေရဲ့ရှေ့ရည်အတွက်ဟိုကောင်းဖို့လည်းဆရာတော်အလုပ်တွေလည်းကြုံရတတိတွေနဲ့ဆက်ပေးထားပါတယ်တဲ့ပြီးတော့ဆာရွက်ဆာတန်းကိစ္စပါပေါ့အကုန်လုံးပေါ့သူတို့နေထိုင်ဖို့တရားဝင်ဖြစ်အောင်ပြီးတော့မနေ့ကတယောက်ဥသက်ပေါက်လို့ဆိုတော့ဆရာတော်ကားနဲ့ပဲတပီပို့ခိုင်းပြီးတော့ဥသက်ပေါက်ခွဲစိတ်ပြီးတော့အခုပြန်လာစေယုံကဆင်းလာတော့အနားယူနေပြီတဲ့တရားธรรมาในนามของคณะสงฆ์มัจเจบันบอชื่อพระครูสมุปประสงค์ญาณธีโรหรือเรียกกันในนามของอาจารย์เคจ้าว่าวัจเจบันบอเสียดอยพวยนามแห่ก็พระครูอาจารย์อมยสุขอนี่จ้าราก็พระเคบ่นะเสียดอเคสว่าอาจารย์เคบ่อาจารย์เคอมยสุขอจ้าราโอเคบวชอยู่วัดใหญ่บ้านบ่อประมาณ25ปีโดยประมาณแล้วก็เดินทางทั่วโดยเฉพาะพม่านี่ไปบ่อยพม่าไป3ครั้ง4ครั้งเดินทางไปนะมีความศรัทธาในองค์เชดีชเวดกองแล้วก็ใช้ติยัวหรือพระธาตุอินแฝนมหาไมมุนีชอบไปเสียรอเยวาดอที่เจ้ามาဟိုပါစင်းတက်တာပေါ့နော်ဝါတော်တက်တန်ကတော့25နှစ်ရှိပါတယ်အခုចောင်းတိုင်းဆရာတော်ဖြစ်တဲ့တက်တန်ကတော့4နှစ်ကျော်ပေါ့5နှစ်ပြီတော့မှပြီးတော့တော့ပြမဲ့ဘုံကြီးဝတ်ကနေစပြီးတော့ဒီចောင်းကနေဆွန့်ခွာပြီးတော့ဒီပြည့်နေရာမှာတရင်သုံးတာပြီးတော့နေစုံပေါ့မြန်မာပြည်မှာဆိုရင်တော့3ချိန်ပေါ့3ချိန်တည်းနေခဲ့တယ်ရန်ကုန်ရွှေတကုန်းမှာပြီးတော့မိုးပြည်နယ်ကြိုက်ထီယိုးမှာရောပြီးတော့မန္တလေးမှာမြမှုနီမြာရောဒီ3နေရာပေါ့တရင်သုံးပြီးတော့နေထိုင်ခဲ့ဘူးတယ်ပြီးတော့ဒီပြည်နိုင်ငံမှာလည်းနေခဲ့ဘူးတာပေါ့ပြီးမှဒီကဆရာတော်ပြန်လွန်တော်မူပါမှဒီမှာចောင်းနိုင်ဆရာတော်ဖြစ်နေအပြန်လာတာပေါ့ဟုတ်ကဲ့ยังไม่ได้กําหนดการจริงๆแล้วกําหนดการเดิมตั้งใจจะรอฝังลูกดิบิตอุโบสถหลังใหม่ก่อนแต่นโยบายเปลี่ยนมาใหม่เมื่อล่าสุดเมื่อปีนี้ตั้งใจจะเผาสิ้นปี66ประมาณเดือนธันวาตั้งใจไว้ว่าจะเผาแล้วปีหน้าปี66เก็บมา4ปีละเก็บมา4ปีหลวงพ่อมรณภาพตั้งแต่ปี61 2561บัดนี้ก็65แล้ว4ปีเสียรอฮาเปลี่ยนหลอดหมู่ว่าล่ะ2019คุณนี่ตรงอ่ะเปลี่ยนหลอดหมู่ว่าไอ้ดีก็นี่ไปတော့ซี้สิ่งပြီးတော့เสียรอฮาရဲ့ရက်ကလာကိုဟိုတိမ့်စီထားတာပေါ့เนาะရည်ရွယ်ချက်ကတော့အခုเสียรอเปลี่ยนหลอดหมู่ว่าတဲ့เสียรอရဲ့စန္ဒဒီတိမ့်တော်ကြီးပြီးစီးပြီးတော့ပြီးစီးတဲ့နေ့မှာမှဒီเสียรอရက်ကလာကိုတကြိုဖို့စိတ်ကူထားတယ်ဒါမဲ့အခုဒီနှစ်မှာတော့ဘောပကတွေအားလုံးစုပေါင်းပြီးတော့ဒီ2023ဒီဇင်ဘာလနှောင်းပိုင်းမှာတကြိုဖို့ရည်ရွယ်ထားတယ်။ဘာဖြစ်ဆိုတော့တိန်တော်ကြီးကလွယ်လွယ်နဲ့မပြီးနိုင်သေးဘူးဆိုတော့အဲအကြောင်းဒီ2023ဒီဇင်ဘာနှောင်းပိုင်းမှာတကြိုဖို့ရည်ရွယ်ထားတယ်။ဟုတ်ကဲ့။ประเด็นเลยเป็นคนที่เป็นพระที่ชอบช่วยอยู่แล้วชอบช่วยอยู่แล้วทุกสิ่งทุกอย่างถ้าช่วยอะไรได้จะช่วยโดยเฉพาะคนที่เดือดร้อนปัจจุบันก็มีพักอยู่ที่วัดอัลบา4คนนอนที่นี่เลยถ้าเขายังไม่มีตังค์ที่จะไปต่อในด้านของการทำงานก็ให้นอนที่นี่พักก่อนพักที่นี่เลยเพราะสงสารเขาในด้านของการที่เดินทางมาก็ต้องเอานาเอาที่ดินไปจำนองแล้วก็กว่าจะได้เงินกลับมาก็ต้องไปเสียดอกแล้วก็ต้องเสียดอกเสียร้อยกว่าจะทำงานกว่าจะได้งานมันนาน 3-4 เดือน5เดือนเงินไม่มีแล้วเงินไม่มีอาตมาก็ช่วยซัพพอร์ตคอยช่วยเขาก็มาไม่ว่าจะเป็นอาหารยารักษาโรคเหนือว่าเรื่องเงินทุกสิ่งทุกอย่างช่วยหมดถ้ามีโอกาสให้เราได้ช่วยเราจะช่วยเมื่อวานก็พาไปผ่าไส้ติ่งมาคนที่เป็นไอ้มนน่ะเพราะว่าไส้ติ่งพาไปส่งโรงพยาบาลแล้วก็กลับมานอนพัก
คือประเด็นหลวงพ่อเป็นคนที่ชอบช่วยอยู่แล้วชอบช่วยพม่าเพราะอาศัยในต่างแดนบ่อยตัวเองอาศัยอยู่ในต่างแดนมากเดินทางมากจึงรู้ว่าความลำบากของคนเนี่ยลำบากขนาดไหนพี่น้องเสียรอนี่แน่ที่เมียมาบิดาอายุสูงก็တော့กุญญีได้อาจารย์เองก็တော့ไม่ซ้ํามาอูเด้บะเพ็ดสรว่าเสียรอนี่แหละพุทธบาตาจีนตุตุสรတော့อารมณ์อ่ะตะตุยตะดาได้เว้ยบาลูမျိုးไม่สู้พุทธบาตาเว้ยสรတော့อ่ะเจ้าเมียมาริอารมณ์สุปองပြီးတော့ဒီมากุตุบาตายีลบผู้เสียรอว่าအဲရည်ရွယ်တယ်အဲ့ဒါကြောင့်အားလုံးကိုတစုတည်းတစုတစည်းတဲ့ပေါ့နော်ပေါင်းပြီးတော့အလှကုသိုလ်ရေလောက်ကြဖို့ဗုဒ္ဓဘာသာချင်းဆိုတော့ရမယ့်ကုသိုလ်ကတော့တူတူပဲပြီးတော့အခုဆရာတော်ကူညီထားတဲ့လူတွေမြန်မာလူမျိုးအများစုပေါ့နော်အခုလက်ရှိယောက်ျားလေးကတော့၄ယောက်ဟိုတိုင်ထဲမှာအိတ်နေတယ်ပြီးတော့မိန်းကလေးတွေကတော့တပြည့်နေရမှာဆရာတော်အဆောင်နဲ့ပြေးနေတာခိုင်းတယ်ဟိုအပြင်အဆောင်ပေါ့အကြောင်းရင်းကတော့ဒီလူတွေကဒုက္ခမျိုးစုံကြုံလာခဲ့တယ်တချို့တွေလဲတွေခြံမြေတွေပေါင်ပြီးတော့တက်လာတော့ဆိုတော့ဒီလူတွေကအတိုးနဲ့ဗာနဲ့ဆိုတော့ဒုက္ခပေါင်းစုံချောင်းဖြတ်တောဖြတ်တောင်ဖြတ်နဲ့ရောက်လာတယ်ဆိုတော့ဒုက္ခပေါင်းစုံဆိုဆရာတော်ဒီရဲ့တစ်ခက်ခဲတွေကိုသိလို့ကူညီထားခြင်းဖြစ်တယ်ပြီးတော့သူတို့တွေရဲ့ရှေ့ရည်အတွက်ဟိုကောင်းဖို့လည်းဆရာတော်အလုပ်တွေလည်းကြုံရတတိတွေနဲ့ဆက်ပေးထားပါတယ်ပြီးတော့ဆာရွက်ဆာတန်းကိစ္စပါပေါ့အကုန်လုံးပေါ့သူတို့နေထိုင်ဖို့တရားဝင်ဖြစ်အောင်ပြီးတော့မနေ့ကတယောက်ဦးတက်ပေါက်လို့ဆိုတော့ဆရာတော်ကားနဲ့ပဲတပီပို့ခိုင်းပြီးတော့ဦးတက်ပေါက်ခွဲစိတ်ပြီးတော့အခုပြန်လာစေယုံကဆင်းလာတော့အနားယူနေပြီတဲ့တရားဟုတ်ကဲ့ဖို့ถึงประเพณีลอยกระทงเรามีมาตั้งแต่สมัยสุโขทัยเป็นการขอขมาพระแม่คงคาที่เราได้ถ่ายได้เบาได้นําขยะอะไรต่างๆไปทิ้งนําสิ่งไม่ดีไปทิ้งบ้างก็เชื่อว่าเป็นการบูชาพระธาตุขององค์สมเด็จพระสัมมาสัมพุทธเจ้าเชื่อว่าเป็นการบูชาเราไปอาตมาไปอินเดียที่ฝั่งแม่น้ำคงคาก็ต้องไปลอยกระทงนะก็จะต้องไปลอยณตรงนั้นไปประเทศอินเดียมาเหมือนกันก็ไปลอยกระทงเชื่อว่าเป็นประเพณีที่ถือสืบทอดกันมาเป็นระยะเวลาช้านานดังนั้นก็ปีนี้ก็จัดถือว่าจัดใหญ่ก็มีชาวเมียนมามาช่วยพระอาจารย์อยู่ทุกวันน่ะโดยเฉพาะแต่ละคนมาช่วยพระอาจารย์แทบทุกวันพระอาจารย์จะไปรับเขาแล้วก็กลับมาช่วยทําก็ถือว่าเขามาช่วยร่วมด้วยช่วยกันในการสร้างอุโบสถที่สร้างขึ้นมาเพื่อจะประดิษฐานพระพุทธเจ้าเป็นอุโบวัด1วัดจะมีอุโบสถได้อุโบสถเดียวเพราะฉะนั้นบุคคลเหล่านี้ที่มาช่วยพระอาจารย์ทํากระทงเขาก็มีส่วนในการสร้างบุญสร้างอุโบสถหลังนี้ที่ได้เกิดขึ้นเพราะฉะนั้นอาตมาจึงไม่ค่อยแบ่งชั้นว่าคนไหนพม่าคนไหนคนไทยคนมอญไม่มีที่วัดพระอาจารย์เป็นคนเหมือนกันหมดเสมอภาคกันหมดที่ลอยกระทงเนี่ยอธิบดีโอเสียเราอธิบายมาลอยกระทงဖြစ်ပေါ်လာတော့ဒီထိုင်းနိုင်ငံမှာဟိုสุโขทัยဘုရင်မြင့်မြတ်လက်ထက်ကလေးကဒီลอยกระทงဆိုတာဖြစ်ပေါ်လာတာပေါ့เนาะဒီท้ายหลุမျိုးอาလုံးရဲ့ไอ้ตะนิดလုံးสุศีลาได้မကောင်းမှုအညစ်အကြေးဆိုတာအမှိုက်မှန်တမျှအာလုံးကိုဒီဒီลอยกระทงဒီပြနေသူမျောလိုက်တာပေါ့เนาะမကောင်းတဲ့အရာတွေအာလုံးမျောပြီးတော့လူတစ်စိတ်တစ်နဲ့ကောင်းတဲ့အရာတွေကိုပြန်လာဖို့สุตองเนี่ยสุตองเนี่ยတော့သူတို့ဒါဗုဒ္ဓမြတ်စွာဘုရားကလေးอ่ะတစောင်းတိုင်းမီးမျောပွဲဆိုတာရှိခဲ့တယ်တဲ့ဆရာတော်အိန္ဒိယနိုင်ငံကိုသွားတော့လည်းအိန္ဒိယမှာလည်းဒီလိုမျိုးဖြစ်တယ်ဆိုတော့ဗုဒ္ဓဘာသာအတိုင်းဒီတစောင်းတိုင်းမီးမျောပွဲဆိုတာရှိမယ်လို့ဆရာဆရာတော်ကယုံကြည်ပါတယ်ပြီးတော့မီးမျောတဲ့အကြောင်းရင်းနောက်တစ်ခုကတော့ဒီမြင့်ပေါ့နော်မြင့်ဆောက်တဲ့ဒီနဂါဒီကာလနဂါစီကိုမျောလိုက်ပြီးတော့သူ့အတိပေးတာပေါ့နော်ကိုယ့်ရဲ့မကောင်းတွေမျောပြီးတော့ကောင်းတဲ့အရာတွေကိုပေါ်ဆောင်ပေးဖို့အဲဆုတောင်းကြတာပေါ့တချို့တွေကတော့ကိုရမကောင်းတဲ့ခြေတဲလက်တဲအဝတ်စတွေဟာအစအစပင်ကိုညှက်ပြီးတော့အီလော်ဂရွန်ထည့်ပြီးတော့မျောလိုက်တယ်။ဒါမဲ့လော်ဂရွန်ကပြီးဆုံးဖို့အရေးကတော့အဲတစ်ချိန်တုန်းကတော့ကြာပန်းနေတယ်ပေါ့ကြာဘူးပန်းနေတယ်လောက်ကြတယ်။ဒါမဲ့အခုကခေတ္တတိုးတက်လာတော့အခုနောက်ပိုင်းကြာဘူးပန်းနေရှားလို့ကြာဘူးပန်းစားဒီပြည့်နေတုံးလာတာပေါ့။ဒါမဲ့အရေးကြီးတာတော့ဖျောင်းတိုင်တတိုင်ပြီးတော့အမွေးတိုင်သုံးတိုင်ပါအောင်ပေါ့။အဲလော်ဂရွန်ထဲမှာပြီးတော့ပန်းမျိုးစုံပေါ့ကိုကြာရထည့်လို့ရတာပေါ့။
အဲ့ဒါမှသူရဲ့ log in ထုံးအသက်ဝင်တယ်တဲ့ကိုတောင်းမဲ့စုတွေပြီးွားမှာပေါ့ဟုတ်ကဲ့ก็ท้ายที่สุดนี้ในการสัมภาษณ์ของ Sunday ครับสํานักข่าว Sunday ครับอยู่ในเมียนมาที่เดินทางมาผู้สามาสัมภาษณ์อยากจะรู้ประเพณีก็ดีรู้ความเป็นไปของชาวพม่าในประเทศไทยก็ดีนะอาตมาในนามของคณะสงฆ์ของวัดใหญ่บ้านบ่อโดยมีหลวงพ่อป่าเลไลตั้งอยู่ประดิษฐานอยู่ณหน้าอุโบสถของวัดใหญ่บ้านบ่อมาเป็นระยะเวลาเกือบ 3-400 ปีบารมีหลวงพ่อโตพระประธานในอุโบสถบารมีหลวงพ่อเชียงแสนสุโขทัยอู่ทองพร้อมทั้งอดีตบูรพาจารย์สัมภารเจ้าวัดประมาณ12องค์ที่ก่อตั้งวัดใหญ่ขึ้นมาขอบารมีทั้งหลายทั้งปวงเหล่านั้นให้ชาวไทยชาวเมียนมาชาวรามันทุกท่านทุกคนให้จงประสบแต่ความสุขประสบแต่ความเจริญปราศจากทุกโศกโรคภัยปราศจากอุปัทวันตรายทั้งหลายทั้งปวงให้จงเจริญไปด้วยแก้วแหวนและเงินทองให้จงเจริญไปด้วยอายุวรรณะสุขภระปฏิภาณธนสารสมบัติทุกทิพาราตีการโดยมีมนุษย์สมบัติสวรรค์สมบัตินิพพานสมบัติในปัจจุบันและอนาคตการเบื้องหน้าโน้นเทอญขอเจริญพรเสียรอพระมาอุโซงโอ้เจซูရှင်ว่ะนะแล้วก็ได้หลวงพ่อปาลีไลปาลีไลเสียพญาสิ้นฤดูยุคရှိတယ်ပေးมาเหมี่ยวยุคเนี่ยစင်ရုပ်နဲ့အတွဲရရှိနေတဲ့အဲ့ဒီဘုရားစင်ဥတော်ကလွန်ခဲ့တဲ့အနှစ်300ကျော်400ကျော်ခရေကဒီအကြောင်းကိုအဲ့ဒီဘုရားစင်ဥတော်ရောက်လာခရေကဒီစင်ဥတော်ကအင်မတန်မှတကူကြီးပြီးတော့အောင်မြင်တဲ့ယုံကြည်ပြီးတော့ကိုးကွယ်တဲ့လူတိုင်းတန်ဃာတော်တိုင်းအောင်မြင်တာပေါ့အဲအဲ့ဒါကြောင့်အဲ့ဒီဂျေဇုကြောင့်ဒီဘုန်းကြီးကြောင့်ဤပေါ်ထွန်းလာတာပေါ့ဒီကြောင့်ဆိုတာအဲ့ဒီကနေမှပထမဆုံးစေနုတော်ကနေပြီးတော့အမူမူပဲအဲ့ဒီကနေမှတဖြည်းဖြည်းနဲ့ကြောင်းဖြစ်လာတယ်ပြီးတော့ဟိုဆရာတော်တွေတန်ဃာတော်တွေအဆက်အဆက်ဒီဆရာတော်လည်းအဆင့်ထိပေါ့အဲ့ဒါနောက်မှတဖြည်းဖြည်းနဲ့တခြားစေနုတော်တွေလည်းရောက်လာတာပေါ့အဲ့ဒါကြောင့်ဗုဒ္ဓဘာသာသူတော်စင်အပေါင်းပေါ့နော်မြန်မာထိုင်းလူမျိုးမယွေအဲ့ဒီစေနုတော်ကိုယုံကြည်ကိုးကွယ်ဆိုတာကိုယ့်အိမ်မှာရှိတဲ့ဘုရားမဆိုပါကိုးကွယ်ပြီးတော့ရှေ့ဆက်ပြီးတော့အောင်မြင်မယ်လို့ဆရာတော်ယုံကြည်ပါတယ်အားလုံးလည်းမေမြတ်စွာဘုရားကိုအာယုံပြုပြီးတော့ကုသိုလ်ကောင်းမှုတွေအမြဲတမ်းလုပ်ကြပါလို့ပဲပါလိုက်ခြင်းပါတယ်နော်ဟုတ်ကဲ့ဝေနာပါช่วยท่านอาจารย์ซื้อกระทงก็เหมือนกับช่วยพวกพม่าที่มาอาศัยอยู่ในวัดหลวงพ่อหรือเดินทางมาร่วมด้วยช่วยกันนะให้มาร่วมกันสร้างพุทธศาสนาให้มีความเจริญต่อๆไปเชิญชวนพม่าตั้งใจปีนี้ตั้งใจชวนพม่าเลยนะหลวงพ่อไม่เคยชวนพม่านะปีนี้ตั้งใจชวนพม่ามาให้เต็มวัดเลยဆရာဒီဗုဒ္ဓဘာသာမြန်မာလူမျိုးအားလုံးလည်းလာရောက်ပြီးတော့ကုသိုလ်လာလုပ်စီခြင်းပါတယ်ပြီးတော့ဒီလုတ်တဲ့ဒီလောကထုံရောင်းပြီးတော့ရတဲ့လူငွေတွေအားလုံးကဒီเจ้าရဲ့တိန်တော်ကြီးပြီးမြောက်ဖို့အတွက်ဆရာတော်ကရည်ရွယ်တယ်ဒီတိန်တော်ကြီးပြီးွားရင်လည်းဒီလည်းနောက်ပိုင်းဒီကျွန်တော်မြန်မာလူမျိုးတွေအတွက်ပဲဟိုဒီတိန်တော်ရဲ့ကုသိုလ်ရေးပေါ့နော်ပြန်ပြီးတော့အကျိုးပြုပါမယ်လို့ဆရာတော်ကယုံကြည်ပါတယ်တဲ့